ଏବେ ଏବେ ଯାଇଛି ଆମ ସମ୍ବଲପୁରର ବହୁତ ବଡ଼ ଫେଷ୍ଟିଭାଲ ମାନେ ଗଣପର୍ବ ନୂଆଖାଇ। ମାତ୍ର ସତରେ କ'ଣ ନୂଆଖାଇରେ ଲୋକମାନେ ଖୁସିରେ ଅଛନ୍ତି? ନା ନୂଆ ଖାଇଛନ୍ତି, ନା ନୂଆ ପିନ୍ଧିଛନ୍ତି, ନା ନୂଆ କରିକି ତାଙ୍କର ଜୀବନଶୈଳୀକୁ ଆଗକୁ ନେଇଛନ୍ତି। ମୁଁ ଜାଣିନି ଆଜ୍ଞା କିଏ କେତେ କ'ଣ କରିଛନ୍ତି, କିନ୍ତୁ ଏସବୁ ଭିତରେ ମୋତେ ଯେଉଁ ଦୃଶ୍ୟଟା ମାତ୍ର ଦେଖାଯାଇଛି ସେଇ ଦୃଶ୍ୟଟା ବଡ଼ ହୃଦୟ ବିଦାରକ। ଆଜ୍ଞା, ଯେତେବେଳେ ଏଇଠି ଆମ ସରକାର ମନରେଗା ଯୋଜନା କରିକି ସବୁ ଯେତେ ଯାକ ଶ୍ରମିକମାନେ ରହିଲେ, ଶ୍ରମିକ ଦିବସ ବଢ଼ାଗଲା, ଟଙ୍କା ବଢ଼ାଗଲା, ଲକ୍ଷ ଲକ୍ଷ ଇଭେଣ୍ଟ କରାଗଲା, ଲୋକମାନଙ୍କୁ ସଚେତନ କରିବା ପାଇଁ କରାଗଲା, ଆଉ ତାପରେ ବି ଏଠି ଷ୍ଟେସନରେ ଏଇ ଯେଉଁ ସବୁ ଠିକାଦାର ଦାଦନ ଠିକାଦାର ଯେଉଁ ସବୁ ଆସିକି କିଣିକି ନେଉଛନ୍ତି, ସେମାନେ ଏତେ ଟିକେଟ୍ କରୁଛନ୍ତି କାହାକୁ? ନା ତାଙ୍କ ଘର ଲୋକ ବଢ଼ିଯାଇଛନ୍ତି କି? ଏଇ ଦାଦନଙ୍କୁ ନେଇକି ତାଙ୍କର ସେମାନଙ୍କୁ ଫ୍ୟାମିଲି ମେମ୍ବର ବନେଇ ଦେଇଛନ୍ତି କି? ଆଜ୍ଞା, ତୁରିକଳା ଷ୍ଟେସନରୁ 18,000, ମୁରିବହଲରୁ 16,000, ବଙ୍ଗମୁଣ୍ଡାରୁ 15,000, ଏମିତି ବହୁତ ବହୁତ ଷ୍ଟେସନରୁ 2,000, 5,000, 15,000 ଟିକେଟ୍ କଟାହେଉଛି। ଏଇଟା କାହା ପାଇଁ କଟାହେଉଛି? ପୂର୍ବରୁ ମୁଁ ଆପଣଙ୍କୁ ଦେଖାଇଥିଲି, ହେତୁ ପକାନ୍ତୁ, ଭରା ଟଙ୍କା ଧରା ହେଇଥିଲା ଏଇ ଯେଉଁ ଆସିଥିଲେ ଲୋକମାନଙ୍କୁ ଦାଦନ କରିକି ବିକ୍ରି କିଣି ବିକିକି ନେଇଯିବା ପାଇଁ, ତାଙ୍କେ ପୋଲିସ ଧରିଲେ। ଆଉ ପୋଲିସ ଭାଇମାନେ ଏତେ ଚାଲାଖେ ଯେ ସେ ନିଜେ ଆହୁରି ତା ଦେହରୁ ଚୋରି କରିଦେଲେ, 13,00,000 ଟଙ୍କା ଚୋରି କରି ନେଇକି ରଖିଦେଲେ। ସେଇ ପୋଲିସ ଆଜ୍ଞା ପୁଣି ଧରିଲେ ତାଙ୍କେ ପଇସା ରଖିଥିଲେ ବୋଲି। ମାନେ ଚୋର କା ଘର ଚୋର, ବାବା ଏଠି ଭାଇ ଲୋକମାନଙ୍କୁ ତମେ ବଞ୍ଚଉଛ ନା ତା ଦେହରୁ ବି ଚଳୁ କରୁଛ? ଯାହା ବହତି ଗଙ୍ଗାରେ ଆମେ ବି ଟିକେ ହାତ ଧୋଇଦେଉ ନାଇଁ କିଏ? ଏମିତି ତ ଗରିବ ଲୋକ, ସେ କୋଉ ମାଛି ସଦୃଶ ମଲେ କେତେ ଜିଇଁଲେ କେତେ ତାଙ୍କେ ବିକ୍ରି ହେଇଗଲେ, ଆମର କିସ ଯାଇଛି? ଯଦି ଟଙ୍କାଟା ପଡ଼ିଛି ଚାଲ ଏଥିରୁ ହାତ ସଫେଇ ଟିକେ କରିଦେବା ନାଇଁ କିଏ? ହେତୁ ନାଇଁ ଦେଖୁନାହାନ୍ତି ଆଜ୍ଞା, ଏଠି ଏତେ ଏତେ ଲୋକ, ଏତେ ଏତେ ଟଙ୍କା, ଏତେ ଏତେ ଠିକାଦାର, କିନ୍ତୁ ସରକାର କହୁଛନ୍ତି ଆମ ଲୋକମାନେ ଦାଦନ ଖଟିବାକୁ ଆଉ ଯିବେନି, ଆମର ଏଇଠି ରହି କାମ କରିବେ। କିନ୍ତୁ ତାର ଅରିଜିନାଲ ରିଆଲିଟି ଏଇଠୁ ଦେଖିଲେ ଆପଣ ବୁଝିପାରିବେ। ଆଜ୍ଞା, ନିକଟରେ ପୋଲିସ ଆଜ୍ଞାମାନେ 15 ଦାଦନ ଶ୍ରମିକକୁ ଧରିଛନ୍ତି ଯେ ସେମାନେ ଯାଉଥିଲେ ଭାରି। ଆକ୍ଚୁଆଲି ତାଙ୍କର ମୋଟ କ'ଣ ସାର୍ ନିଜେ କହିବେ, ଶୁଣନ୍ତୁ। ରୁହନ୍ତୁ, ଏଇଟା ମୁଁ ଶୁଣିଥିଲି ଦାଦନ ଶ୍ରମିକମାନଙ୍କୁ ସଜାଗ କରିବା ପାଇଁ, ଜାଗ୍ରତ କରିବା ପାଇଁ ତାଙ୍କେ ମିଟିଂ ଡାକିଛନ୍ତି। ଏ ଲୋକମାନେ ତ କୋଉ ଗୁଣରୁ ବି ଦେଖାଯାଉନାହାନ୍ତି ଦାଦନ ଶ୍ରମିକ, ଏମାନେ କିଏ କି ସାର୍ କହିବେ? ଆଜି ମୁଁ ଜାଣିବାକୁ ପାଇଲି କି କିଛି ଲେବର କଣ୍ଟ୍ରାକ୍ଟର୍ସ ବି ଏଠି ଅଛନ୍ତି। ଓହୋ, ଠିକାଦାର ଆସିମାନେ ପାଠ ପଢ଼ିବାକୁ ଆଇଛନ୍ତି, ଆଉ ଜଣେ କେହି ବି ଆସିନାହାନ୍ତି ଦାଦନ, ଆଇବା ନକୁ ଆଇଛନ୍ତି। ଦେଖିବେ କି ରୁଲ ବାହାର କରିଛି, ଆମେ ସେଇ ହିସାବରେ ଅଲଗା ରୁଲ୍ଟେ ବାହାର କରିବୁ। ଯେମିତି ଜାଣିନାହାନ୍ତି, ମୋ ବାପା କହୁଥିଲେ ଗୋଟେ ତାଲାଟା ବାହାରିବ, ମାତ୍ର ସେଇଟାର ଚାବି କମ୍ପାନୀ ବାହାର କରିଥିବ, ତାର ଠିକ ଗୋଟେ ଦିନ ପରେ ସେଇଟା କେମିତି ଫିଟିବ ସେ ଚୋର ଜାଣିଥିବେ। ତ ଏମାନେ ଦାଦନ ଆସିଲେ କିସ କରିବେ? ସେମାନେ ତ ଯିବେ ଆମରି ପାଖରେ ଖଟିବେ, ହେଲେ ରୁଲ୍ଟା ସରକାର କ'ଣ ବାହାର କରିଛନ୍ତି ଆମେ ଶୁଣିଗଲେ କାମରେ ନଗେଇଦେବୁ। ସେଥିପାଇଁ ସବୁ ହସ୍ତେ ଆସି ବଇଛନ୍ତି, କୋଉ କୋଉ ମାନେ ବଇଛନ୍ତି ଦେଖନ୍ତୁ। ଆଜ୍ଞା, ଏ ବାବଦରେ ଆଉ ଥରେ ପୋଲିସ ଆଜ୍ଞା କ'ଣ କହୁଛନ୍ତି ଶୁଣନ୍ତୁ। ଯେହେତୁ ଇଲିଗାଲ ଦାଦନ ଚାଲାଣ ହେଉଛି, ତା ଉପରେ ଆମେ ସଚେତନତା ବି କରିବୁ। ଯେଉଁ ଶ୍ରମିକ ଯାଉଛନ୍ତି ତାଙ୍କର ଅଧିକାର କ'ଣ, ତାଙ୍କର ଆଇନ ଅନୁସାରେ ତାଙ୍କ କ'ଣ ସପୋର୍ଟ ଅଛି, ସେଇଟା ଆମେ 30 ଗ୍ରାମ ପଞ୍ଚାୟତରେ ଯାଇକି ତାଙ୍କୁ ଜଣାଇବୁ କି ଏଇଟା ଆପଣଙ୍କ ଅଧିକାର ଅଛି। ସେ ଅଧିକାର ଆପଣଙ୍କୁ ଯଦି ନେଇ ମିଳିବ, ତ ଆପଣ କେଉଁ ହିସାବରେ ପୋଲିସକୁ ଆପ୍ରୋଚ୍ କରିପାରିବେ, କେଉଁ ହିସାବରେ ତା ଉପରେ ଆକ୍ସନ୍ ହେବ, ଏଇଟା ସବୁ ଆମେ ତାଙ୍କୁ ଓରିଏଣ୍ଟେସନ୍ କରିଛୁ। ଯାହା ହଉ ଆଜ୍ଞା, ଆପଣ ଏତେ ସଜାଗ କରିଛନ୍ତି, ଏତେ ଚିନ୍ତା କରିଛନ୍ତି, ଆପଣ ଅଣ ଓଡ଼ିଆ ହେଇକି ବି ଓଡ଼ିଆମାନଙ୍କର କଷ୍ଟ ବୁଝିଛନ୍ତି, ଆଉ ଆମ ଓଡ଼ିଶାର ଲୋକମାନେ ଯାଇ ବାହାରେ କେମିତି ଅସୁବିଧାରେ ପଡ଼ୁଛନ୍ତି, କେତେ ଅବସ୍ଥା ହେଉଛନ୍ତି ଆମେ ଲକଡାଉନ ବେଳେ ଦେଖିଛେ ଆଜ୍ଞା। କେତେବେଳେ ଏମାନେ ନେଇକି ଯେମିତି କଣ୍ଢେଇ, ଯେମିତି ଗୋଟେ ବସ୍ତୁ ସେମିତି ବିକ୍ରି ହେଲା ଭଳିଆ ବନ୍ଧା ପକାଇକି ରଖୁଛନ୍ତି ମଣିଷକୁ, କେତେବେଳେ ହାତ ଗୋଡ଼ କାଟି ଦେଉଛନ୍ତି, ଆଉ ତ କେତେବେଳେ ଜୀବନରୁ ମାରି ଦେଉଛନ୍ତି। ସରକାର କହିଛନ୍ତି 200 କାମ ଦେବୁ, ଆଉ MGNRGR ବାବଦରେ ଏମାନଙ୍କୁ କାମ ମିଳିବ, ମନରେଗା ଯୋଜନାରେ ବି କାମ ମିଳିବ, ହେଲେ କାମ ବି ହେଉଛି ମାତ୍ର ମେସିନ୍ରେ।
ए लोकमाने किसो पई बाहर को जाउचंती भाईना बढ़िया कथा कहलेनी। देखोन आज्ञा दादन श्रमिक जनटा जोउचन बाहर के बीच हमर प्रवासी श्रमिक जन बोला होजे से माने दिन के दिन हजार हजार संख्या रे जोउचन तार मुख्य कारण ता हला बोलांगीर जिल्ला रे कोनोसी प्रकार शिल्प रो सुविधा नै इंडस्ट्री नथिबार जुगुरु कर्म नियुक्ति नै तेणुकरी सेटा हला प्रथम कारण तार परे परे आमर एमजी नारोगा जन काम करूछे सेटा संपूर्ण भाव रे बोलांगीर जिल्ला रे विफलि गला नै। मिशन शक्ति जेनटा काम करवार कथा मिशन शक्ति गुटे योजना सेटा भी से सेतकरी सफल रूपायन करिनि परवा जद्वारा कि लोक बाध्य होइ जइछन दादन खटी पाके जिवार लागि। सत कथा आइग्या एडी आमर कोनोसी मशीनरी नाही कोनोसी कंपनी नाही कोनोसी किछि नाही ठीक अछि रास्ता काम तो होउछि पचासे थर लक्षे थर पचास रास्ता कम हो पचास ब्रिज हो पचास गाँ को सड़क हो सबूक जदि आप मेसीन न कर मनीषों द्वारा करता जो भी आपण हाथ भी आज्ञा जाऊनी से योजना जो पैसा सरकार दौरान किंतु आपण खाली कागज पत्र लोक मान रखिदेती जे आम लोक मैंने मात्र बाहर को दादन खटिया को जब कि सत कथाटा हूँ यहाँ एबे किए का घर लोक को जीवन रु हजे कि छाती फटा चित्कार करी रास्ता रे गड़ी गड़ी कांदुची आउ किए हॉस्पिटल बेड रे पड़ी हाथ खोजुची। आज्ञा मंगल हो से पुलिस सार कर केते भलो कथा कहिछन्ती आउ जने सार भी कहचते श्रमिक स्थानांतरण गुडे बहुत पुराना ए अंचल रे आमे देखुचु आ बहुत समय रे लोक अत्याचार होउछन्ती जाउछन्ती ये उद्देश्य हला जे लोक गुडे मर्यादापूर्ण भाव रे केमती जीवे काम करिया पई जाउछन्ती आमे सब बेले देखुचे माने काम करिया पई जाउछन्ती से निया जाउची अत्याचार होउचंती तेणु ये सब केमती आस्ते आस्ते कमिबो लोक सुरक्षित रहिबे ठीक कथा कहिचंती आज्ञा गरीब लोकटे हेले भी जदि से कोठी खटिबा को जाउची ससन माने जाऊ सम्मान रो सहित जाऊ तारो योग्यता अनुसार से काम करू बिक्री होबा को आज्ञा न जाऊ आउ दादन कहिले मात्र आमे बेले बेले भाबी दऊ कि बुढ़ा बुढ़ी लोक होते कि पुओ पिला लोक होते तादेह झीओ मैंने भी जाऊे से नाबालिका मैंने भी जाऊे भारी आम कौन देखीचु से कतेटा घर को फेरुंच कि फेरुना से हजि भी जाऊा भी आगे आम देखिपारू जा हो आप सरकारी डिपार्टमेंटर लोक होती चिंता करके जग्रत कराऊंट आपण को बहुत बहुत धन्यवाद आशा करुच्ची आम लोक मैंने भी यहाँ बुझी जातु आम सरकार जो कागज पत्र मुंडा मुंडा योजना करगुड़ा 10% रे भी हो जदि कामर नगेबे लोक माने हुए तो का हात कटिबनी कि का घर उजुड़ी जीवनी मुटिके दुखी गली कौन भाई सीरियसली मोर हेतु पड़ी गला लॉकडाउन रो कथा लोक माने केते अवस्था भोगी चंती केते किए हजे चंती आ रिसेंटली जो भाई कर हात काटी देथिले ए सब देखिला पर तो मते लागे सतरे गरीब हबाटा कौन पाप नाई आज्ञा गरीब हबाटा पाप नुहे जो मैंने आमको चलाउंट से मैंने आमको मनीष बोली भावुना सेटा होची तांकर पाप।